ክሪ፣ ራሳ ክሪ ክሪ፣ ራሳ ክሪ ክሪ፣ ራሳ ክሪ ክሪ። ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ጠቅሰበዩ። ማውዝ ዲበ እዴና። ይኸው ተሓገሉኒ፣ ሰምሰረት ሓይሰኒ። ባዕላ ቀልባሪ ለበረ ኣዳሊ። ስያሓት ሓዋላት፣ ከሽከሽ ንበል ማላት። እብ ዓቀል ንታለ፣ ዕሽት ውሕዋለ። ዕዳይ ወስመያት፣ ኤማት ለውቀት ወሐያት። ሃዊ ወባካቱ፣ መሓብር ወአድጋማቱ። አጽሙር ወጀኒቱ፣ ረቢ ለርኤኒቱ። ሻማት ልብ ራሕመቱ፣ ስራይ ግል አመቱ። ህጅክ ወአጣዕሚቶ፣ ድጉም ሐካኪቶ። ራሳ ክሪ ክሪ፣ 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 ራሳ ክሪ ክሪ። ሪሻይ፣ ኦ ሪሻይ፣ ሪሻይ። መርሐባ ሸገ ሱግ። ማለ አኽባርከ ህሙም ከፎቱ ክን ህጻበትካ ለንደን ትላኬከ ይሳምዕ። አዑዝ ብለ ምን ለድንያ ለወለ ህሙማ። መሌክ ሌላ ይከኒ። ናሱ ክትር ለአለ ላኬኮከ እሊ ሸዋርዕ ትገይስ ለአለ አዳም ክሉ ግሌ ክምሰል ጋንሃ ኖሱ አክር ሊከ እተ ትወለብከኒ ከሌከ። ሚቶ ክል እለ ተሀመካ ለመለይ። ምን እለ ዲነ ወኬን ሰብከ ዕምር ምግል ህሙም። ያ ረቢ ግሉሻተ ምን ለመሐገጀ ራትዕ ብለ ብለዓልኮ ብዕድ ምግል ይበል ሰብከ ለመር። ከዝሩፍ እድንያ ጣይሑከ እብል ህሙም እሊ መዘ ልትፈታሕ። ረአስከ እንደ አሽቀየከ ከሽቁል እንደ ከላቅካቱ ለልትፈታሕ እንዲኮን እብል ልትፈታሕ ለቡ ህሙም እድንያ። ሽቁል ግሩሽ ትረከብ ምኑ ምን ገብእ፣ እምበሌ ምን ለቢ ሰብከ ለመር። ሰሩ ለአዳም መለ፣ ለንዕመት እተ እዴሁ ዲብ እንተ፣ እት እርድ ብዕድ በስ ለሐዝያ ገብአ ከእላተ ለክርበት ገብአት እግሉ። እሊ ትለቡ ሱዳውነ እምሎ በለዎም ለኩም እሊ ንስዴኩም መስሉነ። ከምን ሰዴኒ መስዴኒ ሰብከ ለመር። ስኑ ዴካ፣ ሑየን ተማም ምን ሰዴኒ ማ። ወለ መንኪነት ማሻአላህ ተባረከላህ ለተአትናድፍ ህሌከ መንኪነት ምንተ? እላ ናይ ወረ ዱቤ ተመለ። ወወካለት ዲቤ ሓድጋለ። ህቱ ካርጅ ብነብር። ወስብሓን ምስለ ጅልሰት ጨኖስ ብለከረ ጅልሰት ጋበት የለ። ኩሉ ኩሉ ይራትዑ ምና ወይራትዑ በገበት። ዊ ንሽቀ ባየኒ ናይ ሽቁል ይኮን ርክሰት ናይ ሽቁል ያለበ ኮታ ሓልቴታ። እላ ተለለ አምለኩም ሕናመ ያ ጀማዓት ልኬር። ያኸ ለንዕመት ዲብ እዴከ ዲብ እንተ ትእርድ እድልያታ ተሐዚ ህሌከ ጣሑ ከም እገበሌከ። እለ ራክብ ዲብ እንተ። ሼከ ሱግ፣ እለ ምክር ወሐብሬ፣ በስ ምንከ ይጸበሩ። ላኪን እለ ዐረብየት ለብለከ ሌኩም። እምበል ክድመት ንዓኢለት ወዲብ ቤትከ ይገባ ምን ገብእ፣ እት ሽቀበ ይቀድር ክሉ ክሉ ለብለከ ሌኩም። ርሶት ናይ ሽቁል ይአለባኒ። ዲመ ውሰፈከ እስኪ ዲመ ውሰፈከ። ከማ መሰለ ትግረ ሰማዕኒ ሌከ። ግርምት ሕትካ፣ ኣብ ገርመት ምትህድየ ሰብ ከረም። እለ ሕትካ ተበስ። ወምን ሽቀበ ቤሌከ፣ ወምን ግልት ሽቀበ መክሬከ ጣሑከ። ያኸ እንተ ምትገብእ ህሌከ ያኸ። እለ ኖሱ እንደ ሸቀበ ከርበት እትከ ምን ገብእ ግት አምሮ ለህለ እግልከ። አዮ። እግለ ግልት አስኔ። ምስለ ለህሙም ለእሉ ርእትከ ዐልኮ፣ ጸማም ጋብ እግልከ ለሀለ፣ አዜ ሄነ እበን ግላ ለአክፈካ። ኬም በሎ እሎ ቤለካና፣ ክነ ይቤን። እሊ እስላመ ብስ ደውኖ ምከሩነ በሎም ለኩም ያ። ክነ ለፍክራት ከሚት ዐሌከ፣ ለፍክራት ሐስበ ለቀ ለስልን። አይዋ፣ አዘ ሬከ ለነቅጠት እተ ማጸ ህሌከ እላ ተላላ ሐዘ ዐልኮ። በስ አዘ ግን ንትፋሀም ወለፍክረቼ እግል ሀባካ። ሀያን አተ ገሆ ሻይ እንደ ንሰቴ። ሀያን። يلا خلاص። ሀያን። خلاص። ሀያን። ሀኒ። ሰኒ ጸብሐ ማማ ሓልቶ። መርሐባ ወለቸ ሰልማ፣ መርሐባ ሕልየ፣ መርሐባ ብኪ። መርሐባ፣ መርሐባ፣ መርሐባ። መርሐባ ብኪ። ሰኒ ጸብሐት። መርሐባ ቦ። ሰልማ ወለቸ በስ ናይ ቀልብየ ሰኒ ተአሚረ። አዘ ቡን ማረ ነየቸ ዲብ እንታ። በይንየ ምሰትያ እንደ እበ ከስላኒት ምነ ዐልኮ ሕልብየ። አዜ ሳቸ እንደ በድበድኮ፣ ከቡን ከዐበት ክም ተርእየኪ ለትወዴኪ፣ ለእግለ እስቴኪ ትሕልብየ። ሓልቶ። ንዒ ገሳይ፣ ንዒ ገሳይ ሓልቶ። ዘበናኪ ኣብ ሰኔት ዐለት። ላኪን በስ አነ ላቲ ዮም። አናጅ ዮም ምጋበት ሌኪ። ምን ጀበነቸ ወመሐበርየ ለልሐይስ እሉ ራክበት ህሌኪ ከጀበነቸ ለትትጋረፊ። ሓሻ ሐልቶ። ምን ጀበነትኪ ወመሕበርኪ ለልትፈደል ላቱ፣ ቀጥ ርእስ በስ አለቡ። ከመይት ወለቼ ሰልማ፣ ወግበእ ከእስሊኒ ሕልቤ። እሊ በዐል አከይድስ ሪሻይ ሳልሳይት ጸመር እምጡ ዲብክን ኢልሀሌ። እለ ወደ ምን ገብእ፣ አነ ንኡሸት ሕዱዱ እግል አብጥሮቱ። እንቲ በስ፣ አስእሊኒ ምን ሐልክ ትሰተር ሚ ብክ ገዳምኪ? እንደ ሐልቶ ረቢ ነጄና። እንቲ ህዬ ዱር ተ ከሳልሰይት እሲት እንደ ትብሊ ኖሱ፣ እተ ርእሱ ኢትክረያ እፈርህ ሌኮ ለህግየ ለሰምዒኒ ሌኪ። አነ በስ ሐልቶ አመ ድራሩ ኢለአምር ሰሩር ማሕበር ይአተንሰ ጋብአት ሌኮ ብትአምሪ። አነ በስ ግሬሻት እተን ሕግዝት ሌኮ፣ አዜ ግሬሻት ብትአሰልፊ እንደ ቤልኮ ማጸት ሌኮ። ወእለን ግሩሽ ሰለፍኪኒ ምን ገብእ ሐልቶ ባብ እድንያ ከምሰል ፈትሐክ እግልዬ ተ በስ። አነ ሰልማ ዘብጠሪ። ለተለፎንዬ ተተ ጅወት ሀዘት ወደሌት። ላዕለኪ። ሐልቶ። ኣሃ። ሓዋ ሐልቶ። ርስዕቲ ዐልኮ፣ ርስዕቲ ምገእኪቱ። ዮም ዲብ አክርያ ምስል መልህያቼ ዐዙመት ዐለት እግልና። ወአነ ትረሰዕክወ። እለ አዳም በስ አልባቡ ይሃላ። ወለ ሰኣል ይሄ ሐልቶ ከፎ ወዴኪዩ? ሰልማ ምትገብእ ሌኮ፣ እግሩሻታት ወለ ትብላ፣ አነ ሸፍግ ሌኮ፣ ግልጊስቱ። እንቲ ኖሱ ምስልዬ ወግስኮ ብኪ። ላኪን ለድግም አንስ ደገልልታ ኢትምሸግም እነፈረኩ። አዛ ሚ ሓሪት እንሰቲ ያለ ቡን ገዳም ተደቅ፣ ናጽና ቅነጺ፣ ቅነጺ፣ ንጊስ። ኣሃ። ጀበናት ዮም ትጽናሕ ልብየ። መለስ ማዕነ ሸከ ሱቅ። ሕነ ረቢ በፈድሉ ዐቅል ሐግላም ይሕናን። ላኪን እለ ዐረብየት እዜ እስወ ገበይ ተ ልበ አስተፊድ ምነ እስኪ። መለይ ስምዐኒ፣ እለ ዐረብየት ህዝቢ አብለካ ሌኮ። እለ ዐረባት እንደ መይት ገይስ ሀለ። ፈጅር እለ ዐረብየት ቂመት እግል ትሕገል እትካ ትብለካ ሌኮ። ህዝብየ ወድ አቡከ ሄኒ ማሉ እክብ እግል እንታመ ሐዋኒትካ ትረክብ ወምነ ዐዛባት አባሪ። ከአነ ዐቀበይ ቤን እንጂ ኩን ህዝቢ አይቢኒ። ከሀቱ ምዳል እንተ ለሱቅ አነ ወንታት ወዐውል ሄኒ አነ አምብሮ ምንኳን አነ እለ መንኪነት እለ ሞዴል ናይ አንደለ ኣንታ እዛ ዓዲ ደንበር ደሓን። ፈጅር የሚን ብላሂ ያ ነጋሪት ከም ዘይተወቕዐሲ ሓደ ደቕበለና ዘየለ። እንታይ እሞ ፈሊጥ? ኣነ መቸም ዝተባሃልክዎ ገይረ። እዛ ኣድገይ ጸጊባ ክትጋግየኒ ቀሪባ ዝበሃል ዝንጋ ከምዚ። እሞ ገለ ዕማም እንተ ደኣ ረኺቦም ብሓደ ገስጊሶም ኮይኖም? ደሓ ከሪኡኒ እንድዮም። ካልኣይ ጥራይ ሰዓቦም። እተ ኖሱ ለህዝቢ ሐኮ ቤሉ እግል ለበያ። መለ እንተ ወካለት ካምለት ብከም። ስምዓኒ፣ ሕና እግል መስለሐት ናይ ወድ አቡካ ትናሐስብ። እሊ ነፈር ኢረድያ ወይ ልትከበተ ትብል ሐቆ ህሌከ፣ እንደ ኢተስእሉ፣ እንደ አዝቤካ እለ መንኪነት ከማሉ እግል ተአክብ እግሉ ኢትቀድር፣ ምገባካ። መለይ፣ እለ በስ ከያነት ተ። እንዴ ስእሉ ናተ ኢዘብያኒ። ላኪን ጎማት ግለቡቱ ወምሻ በሊስ አይበካ። ሪሻ ይስምዐኒ። አነ እግለ ኢነፍዐ ግሬሻት እለን ከም እሌፈት ናይ ደላለት፣ እግለን አሳርከ እክልል ህሌኮ ኢተአምስል። አነ ሄን እግል እስዴከ እንዲኮን ምንካ፣ ሰንቲም ዐውሪ ሐዘዛቱ። በስ። አየ። ሀም ብራሕ ግን ረዩት። ተአከረት ባላ ሻይ መለይ። ሳልማ። ኣሃልቶ። ደሐንኪ እቲ ዮም አሆ ክና ከምሰል ሐምሌ ተሰውሴካ ቤኪ። ኣላ ሐልቶ ወለትኪ ሰልማ ወሚ ኢትረክብ። አና ግሬሻት እተን ተሐጎስኮ። ወእላ ሐልቸ ጁከት ክትአሰልፈኒ እንዴ ቤልኮ ዲባ ጌስኮ እግልኪ። ኣላ ሳልማ ወእሊ ሰላይፈ። አውሐደት እግልኪ ገብክ እባ ተን እብ ቀጥብ ጋበት እተሌኪ። የአውሐደት እየ ወየአብዝሐት። ህየ ከታመ ኢረክበት ገብእ ግርሽ መዲመት እደ ምጻኔ። ሐልቶ፣ አለብየ ምን ትብለኒ በሊስቱ። አለብየ ምን ሐልቼ ጁከት እየ ዲመ ላምደት አነ በስ ኢጸብረ ገእኮ እንዲኮ። ከመ ኢሰምዐተኒ ብለኪ ህሌኮ እንደ አመሳመሰት ምነ ቤት ብለኪ እንደ ሐድገተኒ ፈግረት። ኖሱ ብለኪ ህሌኩ እበ ሀሩር ለከብጄ እሳት ፋግረት ምነ እንደ እንታ። በስ እለ ሀሩር እግሉ ግተ አብርድ እየ እንደ ቤልኮ ዲብኩ መጸእኩ ሐልቶ። እንቲመ ሳልማ ወለቼ ዐዛይምከ ወሰላይፍከ በዝሐ። ሪሻይመ ሕነ ነአምሩ። ዐደድ ዕያሉ ልስእን ጋብእ ይሀለ። ዐደም ተድበረትኪ ወእለ ዐዛይምኪ ጋብእ እተ ሀለ። አዳም ዐደድ ሒሎቱ ነብር። አዜመ በስ ለግሩሽ እግል መሳኒትከ ኦሮ እንደ ዐዘምኪ እግለን ተሐዝያ ኢተህሊ እግል ሚ ሐዜኪየ? ሐልቶ እግል ዐዙመት ሐዝያ ይህሌኮ እዜ። ርሱማት ናይ መንሱረ ወለቼ እሉ ዳፍዐት ይህሌኮ። እሊ ርሱማት ወለቼ እግል እድፈዕ እበ እግለ ሐዝየ ዐልኮ። እለ ህግየ ዐባይ ተ ለአምጽእት ህሌኪ። እግል ድራሰት ኬር ዋለየት ለኢትገብእ ህዬ ትብት ኢትግባእ። ግሩሻት እለ ዛይድ ወልየ እግል ጋዝሌብ ገብአኪ እንዴ ቤላ ለሀቤኒ ተን። አዜ እንቲ እበን ርሱም ወለትኪ እንዴ ዳፍዐኪ ቀረትከ አርትዒ ወግራላ ምን ዕዳይ ምን ትሰልሚ። ሐልቶ፣ ከለ ጋዛሊብኪ ህዬ ከፎ እግል ልግበእ ቱ? እለን ግሩሻት እለን ዕዳይኪ ኢኮን፣ ሰሉፍ ኢኮን ወሐበት ኢኮን። በስ ጋዘሌብየ ህዬ ሐቆ ድራሰት ኬር ዋሌት ቱ ገአዳምኪ ቱ። ደሓን ክሕልብ እየ። ሰኒ ሓልቲ። ፈቴከ ሀይበከ ሕድት ተነብረ ኢረኪብ፣ ወእቤከ ክለአከ ኩረ እስከ እሸሪብ፣ ቤላ ለሔልያይ ትበይኮን አቦቼ። ሳልማ፣ አፋ ክና አስተንተንኪ። በስ አምዕል አለባ ወዴኪኒ። ከይኮ ሓሻ ሓልቲ አባይከ አምዕል ሕገል። እንተ አብ በዕል አምዕል እንቲ። ወረቢ ልባርከኪ ወተሀይብኒ በርኢ ወአርትዓኪና ሓልቶ። አነ እለ ሓለትና ውሊ ጠባይዕና ዲቡ እትፈከር ጸንሐኮ። አዜ ለመደርሲን እንደ ይደብኦ ምኛ ሓልቶ። እሊ ሩስማትላ ወለቼ ግልታ ግል ጊስ። ደሓን ዋዕሊ እየ፣ ደሓን ዋዕሊ። ከላስ ለዐሲርኪ አትመምኪ። ኢ ከይኮ ከፌና ሓልቶ በስ ሰቴኮ፣ ሰቴኮ ረቢ ልባርከኪ። ከላስ በጋ ደሓን ዋዕሊ። ደሓን ዋዕሊ እየ። ረቢ ልሕፈዘኪ ወረቢ ልስዴኪ ገዳምኪ ኢቱ። ኦ፣ عادل يا أخي، كيف الحال؟ شيخ السوق يا. زيك؟ كيف الحال؟ والله ميت. أخبارك؟ انت سكا زبا سبلا كرولتي تتا ترد لمم ليت عليك. سبحان الله العظيم. الله شيخ السوق ولا تعليقاته يلكلس. يا أخي مبالات كاتم تتلمم تبلن قل أنا أروت مثلا لك ولا قاع يا. يا أخي ارفع رجلك شوية يا أخي، منكينة مستواك أقل زاب منكينة وقل تملك لنا مش انت تضحك لا تعرق. عقب كان رافعك لا تعرق منكينة أقل زاب يا أخي. ወአነ ለማንቀሰት ምየኸከ እዝቦ መዛባይ ውለእቴኮ ዓርያ ከለ ተልተለት ብዙሕት ያኸ ነነ እምር ለዓወንጠት እለ ያኸ። አንቃሰት እምብል የህሌናኒ። ብልዓክስ አውልና ሃይሎክስ መንኪነት ግንዛብ እባት ለዓውላ ብላካ ሌኮ። ሰማዕኒ ሌጋ ያኸ የውመተ ለመካይን ስዕሩ እንደ ራፍዕ ገይሳለ። ልትዋቀል ሌጣ አለ በስ ቃለ። እዘ እንታ እለ ዓውል ሰን እንደ ይራፍዕ መንኪነት ዳብል ገቢነት ሃይሎክስ እግለ ዛቤ ወፈጅር ዐረባት ሰን ክምሰል ቀላ እለ ከሮላካ ተምር ሌጋ ጠዋሊ ዐውል ሀይሎክስ እብ ተዘብያ እብላ ግሩሽ ከስብ ወእብላ ሄኒ እት መዲነት ወእትበር ለትሐብናከ መንኪነት እግለ ተሳቀል እምለከ ሌና ያ መዓልም ያ ክመ ገባከ። ኮሮሎ ደ ሕገል ባለ ምን ልዘላ ጸሊም ምን ፍገር ቤለ ያ መስኪነ ደ። አኸነ በርናምጅ ናይ መዛባይ መኪነት አለብየን ያ ወሐር ሀይሎክስ ዳብል ጋቢናታና ባዕር የባ ያ ከም በልም ያ። አወል ናይለ በርናምጅ ትብል ህሌካ በርናምጅ እዝን ወስከት በርምጁ። እግል ከራክም ግነክደም እንዲኮን እግል ምን አንገባገት ህሌና። ሐረ ሄኒ ስዕር ምናስብ እቡ አነ ኖእሸ መንኪነት ሀይሎክስ ግል አምጽእ እግልካት በስ ደብል ገቢነት ረፍዕት ኪደ ምስተዋከ ያነ። አፉና ማይ መልአካው ገዝም አርተሕ ውስዋስ ምን ተተምር እንተ ሼክ ሱቅ እንተ ውስዋስ እንተ ውስዋስ እንተ ውስዋስ እንተ። ያላ ያኸ መንኪነት ሀይሎክስ ውቅል ምስተዋከ ያኒ እግለ እንደ አዛቤኮከ ከኬን ዐድከ እንደ ግስከ ከብ አኽያራትከ እለ መዲነት ክምሰል ክትከ ለዶልሃ ሼከ ሱግ ውስዋስ ቱ ምጌምያይ ናይ ኼርካት ለዶልሃ ግትአምር ትትአምር። አዮ፣ ናረ እዜ፣ ረ፣ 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 ረ። ላይረአይ ለአምን ዛቱ። እላ፣ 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 ረ፣ ረ። ስምዓኒ ሼከ ሱግ፣ እሉ ኩሉ እንተ ደልሉ ለካ? አይዋ፣ ና ባጋ ሰኒ ፍጠን። ላ፣ ላ ትደሌካ፣ እብ 600,000 ዘቤት። ወለ ረ፣ እላ፣ እላ፣ እላ። እለ ረ፣ ማሻአላህ ተባረከላ፣ እብ ሚልዮን ዘቤት እለ፣ ሚልዮን። እለ ትሪያ፣ እለ ሚልዮን ወንስ። እለ ላ፣ እለ ሰያረት እለ ላኪን ወይነ፣ እለ ረ፣ እለ 800,000 ትዘብ። ዐረባት እሳት ሀላ። እለ ላኪን አነ ለበዓለ ኬን ሰበት እት ካርጅ ሐመ መስኪናይ ከሰላዲ ብዝሕት ጠለበት ምኑ። ያኺ ለሐርጀ ህለ እንዲኮን እለ ዐውለ ኢኮን ወኩሉ ኩሉ ብለከ ኖሱ ለደላላ ረክበዋ ምን ገብለ ዐውለ ሰመ ግልስ ቆሎት ምን ለህን ይትሐመቅ እንድሬካ ምነ ናይለ ሚልዮን ወገሌ ምነን ይትሐመቅ። ስምዓኒ ሼክ ሱግ፣ በዓል ካርጅ አቋለ ለመኪነት እለ እንሰር፣ ምን ለዘብ ያለ ያ? ወደብሁ ለዘብ ያለ ወደብሁ ውካለት ካምለት ወአውራቅ ሳፍ ብዲብ ብለከ ሌኮ። ለበዓለ ይሄ ምን ማስናዕ ምን ኬን እንደዛ በ ኖ ሰአተየ ወትለ እናምጸየ ጠዋል በስ ገረጃ ዲብ ገራጅ በስ ዲብ ቤት ክሪት ሌጣለ ትንክፍት ይኮን። ሐተ ዶል አነ እምበል በርናምጅ ኮት ናይ ዝበው መዘባይ ውላተ። ወያ ክል ሽእ ተጊልቱ ያኺ ንሻፈክ ድዩ። ማለይ ገብእ ከፈ ይትገብእ አወል ረአየ ለመንኪነት ወብ ዐንከ ክምሰል ረኤከ ምስለ በዓላ ተሃገ። ሰምዐኒ ሌከ? የዐጅበተከ ምን ገብእ ሄኒ ምን እብ ቀስብ ዛባያ ልብለከ። ሐሬታኒ ምን እለ መንኪነት ተረፍከ ምን ገብእ ትዕሰ እግል ልትረፈከ ኢኮን በሪ ምን ካነ እብ ዐንከ ርኤ ወብ ዐንከ ኖስከ ትትረፍ ምነ ኢኮን አሼ ከሱ ገምር። ተሐዜ ዐሬኒ፣ ዐሬኒ። አይወ ሰማዕከ ሌኮ። መለይ ዐረባት በስ እለ አያም እሊ እት ልትከረ ገይስ ሀለ ስዕር። ወእትለ አያም ቅሩብ ዐረባት ሞዴል ጀዲድ አታ ምን ገብእ፣ ክእነ ዐረብየትከ ለመስል አካነት ለትለክፈ ኖሱ ትርከብ ኢኮን። አይወ ሰማዕከ ሌኮ። ስወ ትቤ? አነ ምን እብሌኮ መስለከ? እለ ዐረብየት ንእዝብያ ወማልከ እንተ ሐፈዝከ ጽናሕ እብለከ ሌኮ። ወብርቡዕ ናይለ ዐውል ናየ ህዬ ዐረብየት ንኢሽ ትዛቤ። ኖሱ ታመ እብ ግሳይ እብለከ ሌኮ ከርበት ወተከልፋታ በዝሕ እለ። ካላስ፣ ካላስ፣ እንደ ገሜከ ስለኒ። ያላ መዓል ኬር። መርሐባ፣ መርሐባ። ሃ ሳልማ፣ ሻሂ ወዴኪ? ኣልሐምዱሊላህ። ረቢ እግል ፈርጅ እከ ዶል ልብል፣ ክእነ እንተ ወተፈርጀከ። አዜ እለ ዐረብየት ድወል ትዘቤ ሐበቴን ግሬሻት እንደ ጨረፍነ ምነ፣ እሊ ዴነ እግል ንፍቴት። አልሐምዱሊላህ። ሳልማ፣ ማ በይንኪ ተራቀምኪ? ወሚ ህሌት እየ በይኒ ኢተተራቅም። እብለ መድረሰት ወላትከ ወእብለ እም መንበረትከ አስክ ኩሉ አዳም ለአቤኒ ድዩን እቡ ሸመምኮ። ወእንተ ህዬኒ እለ ዐረብየት ወድ አቡከ እግላ ተዐቅብ እየ ትውዕል። ሳልማ ረቢ ፍሪ። ድራሰት ናይ ወለቼ ወመንበረቼ አነ አየ አካን ግሶክ እንቲ እዴን ሸመም ህሌክ። እዴን ሸመክ ለህሌክ ግተአምሪ አከይ መካይድኪ ወዐዙሞታት ወፋሻት ክነ ወዴካሉ። እለ ሕውት ብዙሕ ማ ሐዳስ ረከበት ከክነ ሕብ ወትብ ትብል ህሌኪ። እለ ዐረብየት እንደ አዝቤከሃ መክሰብከ ረአ ምና እብለከ ህሌኮ። ወእለ ኢወዴከ ምን ገብእ እሊ ድዩን አካን ለምና ደፍዑ ኩርኡስ አምረት ይህሌኮ። ዐረብየት በዐለ ለአዘብያ ወለሐድገ ዲኢኮን አነ ሚ ብዬ ዲበ? ወእንተ እግልሚ ትገሚ ወተአገሚ ህሌከ? ሐቆ ወካለት ህሌት እግልከ እለ ዐረብየት አዝብያ ወናይካታ ንሰእ ምና ሰምዐኒ ህሌከ? ሰምዐከ ጸንሐኮ እንደ ገሜከ አስእለኒ እንደ ትብሉ ኖስ አዜ። ይሄ እሲ ተፍጥኒኒ እብለኪ ህሌኮ። አዑዝ ብላ ምን ለመጋፈል። ኮከ ዲለክ ደሐንኪ። እለ ፍርሰት እለ ሓለፍካሃ ምን ገብእ እብለካ ህሌኮ። ግረ እለ መጣርቅ መንበረትከ እግል እክፈል እንደ ቤልኮ ባባት ከም ኢከራከ በስ አምር። ዓድል እንተ ጎማትከ ሓይለትከ ትመስል እለ። እለ ሐወ ገበት አነ እለ መንኪነት ብዝሓም ሐዝዋ ሰበት ህለው። እዚ ኖስ ጀማዐት ሐተ ታኬኒ እለ እግል እዝብያት አነ በስ መዓ ሰላመ። ላ ላ፣ ጸንሐኒ ሼክ አሱብ። ክማ ሰበ መሰል ቤለዋ ጀርበ ሰከይ መከለ። ኒጊስ ንርአያ ደሐን። ያ ሰላም፣ እሊ ቱ ህግያ። ረቢ ቅስመትከ ዋዲ ሀለ ምን ገብእ እለ መንኪነት የሚን ብላይ ሐሬታን በስ ሚ ልብል ዐለ ሼክ አሱብ እግል ቲበልቱ። እዘ ደሐን ነአተስል እቶም። አተስል እቱ ደሐን። አይ። ሽክለት አለቡ። ሀሎ፣ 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 ሪሻይ። መርሐባ ሼክ አሱብ። መለይ አኽባርከ ከፎ ህሌከ? መንኪነት ዘቡን ራክብ እግላ ህሌኮ ዐለይከ አላ፣ እተ ህሌከ እግል ረአያ ለሐዘር ሀለ። ላካን ለማለት ጸንሐኮከ ዲባ፣ እተ ህሌኮ እተ ምጸኒ መርሐባ ቡ። አይዋ፣ ኸላስ፣ ሕስነ ስደፍ ወላሂ። አነ ዛት እተ ባከ ህሌነ፣ እተ ገወት ናይ አድም ዲባ ህሌነ። ዲበ ጽንሐና ዐለይከ ለይተሐረክ፣ ይተሐረክ። መለይ። ጀማዐት ዛቱ ግለ በክትና እንሰር ባክና ህለው፣ እትለ ገሆት ህለው፣ ሀነ ንቅነጽ። ያኺ፣ አይ፣ ኸላስ፣ አትመምከ ሻይከ? ወላሂ አትመምነ፣ በስ ያላ፣ ኸላስ፣ ከፌና። መርሐባ። ሀሎ ሰልማ። መርሐባ በሐልቸ ጁከት። መርሐባ በሰልማ። ዮም ደሐን በለፎ ምን አሱባሕ አተሰልክ ሕልብዬ። ዮም አና መሰል ናይ ትግረይት እበ እግል እሰአለኪ ሐዜኮ ክቦ እተሰልኮ ዲብኪ። ከሚ ተስሊና ግድም ላመ አምሳላት በደ ምኒነ ሀላ። ኒኮ ሐልኪ በዲር ለአተሰን እምባረ ነብር ዐለት። አስቡሕ ወሰብ ከፍእ ወምሴ ዝላም መጽእ ለትብል መሰል ናየ ተርጀመት ሚ ተ ሐልቶ? ክእለ መዕነተ ሕልብዬ። አስቡሕ ነፈር ሕጉዝ ዲብ እንቱ ኢተራትዑ። ወምሰ ረቢ ፈርጅ እግሉ። ከሰበት እሊ ሕጉዝ አርትዕ በህለት። ክእለ ምን ገብእ እለ መሰል እለ እትኪ ጃርየት ህሌት ግተአሚረ ልብእኪ። አነ ማሊ ሕግዝት እንደ አነ መጸኮኩ ይአርትዐኪኒ። ወአከይ ሐበል ለበስክ ግተአሚረ ልብእኪ። አነ ህዬ ዮም አልሐምድለ ረቢ ፈረጃያ እግልነ ወሐዜኪ ምን ገብእ ሄኒ እንደ መጸኪ ትሰለፊ። ከመይተ ለአነ ወዴኮኪታ ወሚተ ለእንቲ ረከብክያ? ሕነ ምረከብነ። ቻው፣ ቻው፣ ቻው። ቻው ወቻው። ትሬ። ሪሻይ። مرحبا، مرحبا. مرحبا، أهلا. ريشاي، كيف الحال؟ أخبارك؟ تمام؟ الحمد لله. طوالي، طوالي، مرحبا. መለይ ሪሻይ። ዓድል መንኪነት ሪሃል። ግሩም፣ ግሩም። እብ ረቢከ ምን ተአምን ዓድል እለ መንኪነት። ላ በዓለ ምን ካርጅ ክም መጽአበ መለይ። እንደ ኢልዛወርበ ወእንደ ኢልአሻቅያ እጃዘቱ ተመት ከጠዋሊ ሸቁላ አቅበለ። ያኺ ለአስቤራተ ኩሉ ናይ ዓዳት አክል እለ በስ በዋጂ ቅይርት ኢኮን እብለከ። ጀዳተ፣ ጀዳተ፣ ጀዳተ። ጀዳተ እብ ክል እሊ ሻቅየት ኢኮን ለመውዱዕ ለሎ አምር ህሌካቱ እንዲኮን ኖስ እለ መንኪነት መንኪነት ዝበ ኢኮን ጣይሑከ። አማን። አድግዬ ሐምድ፣ አድግ ሐመድ ቤለ ቤለው እላ ጻብጣቱ። ክድመት ላቱ ካድመት መስል ላኪን እዜ መካኒክ እንደ አምጻና ለዓፍያታ ግን ነፍሐስቱ። በይ፣ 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 እተ ክድመተ ኢትግበእ ጣያሁከ። ያኸ እሊ ለመክረይ ለእንደ ቤት እንደ ገረጃ ለነብሮ ለዐለት ህቱቱ ለሻቄ ለተምስለ ሀለ እንዲኮኒ፣ እለ መኪነት አነ ሼከ ሱግ ኖሸ እምረ እብለከ ህሌኮ። እዬ ወረቢ እመን። ወአነ ሄን መካኒክ አመጽእት በምን ገብእ፣ ናይ መካኒከ ከስር እንዲኮ መካኒክ ላቱ እክል ለዔበት ይረክብ ዲበ። መለይ፣ ክድመት ላተ ለዐረብየት ብዙሕ ካድመት ኢኮን ኩሉ ኩሉ። ለበዐለ ሐወ ከም ሰነት መጽእ። ወሸር እንዴ ክል ለአቀብል። በስ። ሕነ ህዬ እግል ዓፍየትነ ሐረከ እንዲኮን፣ ሐቲ ንነፈዕ ምነ ኩሉ ኩሉ። ግሳይ ርጠጋወት ልብለከ። ሻቂት ኢኮን ኩሉ ኩሉ። ሪሻ፣ ሪሻ፣ ጽንሐኒ እሊ እግልዬ እዞም ምኑ በስ። ተብ ዝቦ መዛባይነ ንግባእ ከንሕለፍ እንዲኮኒ፣ እሊ በስ እሊ መውዱዕ እሊ እዞሞ ምኑ ጣሑከ። ማልካማ ዲብ በኪት ሊጊስ ልብሎ። እሊ ነፈር ሄኒ መብሩክ ወመእሙን ትብለከ ህሌኮ። ፈጅር ክምሰል ከላላስነ ፈጅር ለሃ ወሐሬታን እግል ሀበኩም ወለያ እግል አትዐሬኩም ለልብሎ አንፋር ምኖም ኢኮኒኒ። ከም መአሰሳት ብዲቡ እትለ ዐዳና እምሩ ዐዱ። ወላሂ ቀዳም መዝበ ወመዛባይመ ለሃን ትብል ሀበል ቤለው። አወር ሪሻይ ወደ አቡከ ረቢ ልሽፈዩ። ወሐርመ የኔ ማል እለ ዶል እለ ልርትዖ ብተውብን ኢኮ ካልእ ሙ ብመለይ። መጋውዶ ቤ። ላ፣ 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 ጽናሕ፣ ጽናሕ። መጋውዶ ቤ። ጽናሕ፣ ጽናሕ። ዶለተ። ላ፣ ላ፣ ደሓን፣ ደሓን። ስምዐኒ፣ ሕማም ናይ ወደ አቡሁ ቱ ዳሊ ይኮን ጣሑካ። ለዐድ እስእሎም ይኮን እግል ልትሀለጎ እንደ ቤለ። አነ ወህቱ ሌጣ ቱ ነአምር ለዐድነ። አዘ ደሓን ማ ዐሌክ ምኑ ደሓን። አዘ አነ እግል እትፈሀም ምስሉ ድያ ጽንሐኒ። ወላሂ ምን እናስ ለዴክሮ ኢለ ከላ ኢላሂ እናስ በኪት። አይ ወደ እብትል ወሸከ ሱግ ደቢር ብላለ። ስምዐኒ ሪሻይ። እሊ እንዳለ ወደ አቡከ ይትህመም እምባኒ። አነ እሊ ነፈር መለይ ክምሰል አዘባቤና፣ አጊድ ለሰላዲነ እግል ካርጀና፣ ለአምጻኮ አፍካር ትሊ። ወደ አቡይ ሕሙም ሀላ ወለ ሰላዲ ታትሐዙ የሌት ቤሉ። ብዙሕ ይትህመም ቡኒ። ዓድል እንዳተ ዶል፣ ህጻና። በቃ ከላስ ገድም እዘ እተ ዝበና ወመዛባይና ነአቅብል። ከም ትብል ኣለካ? አደ ገድም ይኸው ከመላ አምራም ለይኩም ለዐረብየት አነ ወኪል አነ እንዲኮኒ ቀሪመ ሀላ ወቀሪመ ሚልዮን ወሰር ልብል ሀላ። ዐረብየት መለይ ሰማ አፍገርካ እለ ዐውል እለ የኒ እት ምድር ያላ ህቱ የኒ በዐውል ለቀዳምቱ ለክምሰል እለ ልብል ሀላ። እንታመ ሓድር እለ ከይኮን አፍም ወናይካ ተበል። ደሓን እንታ ናይካ በል ናይካ። ገብእ ገት ምን ገብእ ንዘባቤ። ወይ ትገብእ ገት ምን ገብእ እንተ ማልከ ብጎካ፣ ሕናም ዐረብየትነ ብጎና። ስምዐና ዓድል። አማኑ እት ሪሻይ ሰኒ ሀላ። እንታመ ስሜ፣ እብ ኦሮት ቤለዩ ኢልትከለስ ንስዕር ግትአምር። ወብዞሕ ፈርግ ሀለኩም ምን ገብእ፣ ወመትራያም፣ ሕነ ኖስነ ነአትቃርበኩም፣ እግል ምእት ምግብኩም ግሱያም ህሌነ። አነ 700,000 እዛባይ። ባው፣ ባው፣ ባው። ሰኒ ረዪም ህሌከ መለይ። ብለ ገበይላ፣ ኩሉ፣ ኩሉ ግን ዘባበይ እንቀድርኒ። በዘ ዘመንና በደ፣ ምን እንገይስ ተሐይስ ብላና መለይ። ስምዐኒ፣ ስምዐኒ። ለመዛባይ በስ ንየት ህሌት ምን ገብእ፣ ረይመ በስ ሕነ ነአትቃርቦ። ሐቲ ዶለ ተጽናሕና፣ ዐድል እንዳንተ። ላ ህለ ሓለት። መን ለይሰማዕኒ ሌከ? እለ መንኪነት እለ ደርኤካ። ኩሉ፣ ኩሉ ብለካ ሌኮ። እግል የእመን። ሻቄት ይኮኒን እለ መንኪነት። አዜ አነ ገስለካ። እለ ነፈር ለህርብ ምን ካላ። ኢተአትርፎ እብለካ ሌኮ። እለ ሱቅ ደለ ምን ገብእ ወለ ዐውል ደለ ምን ገብእ አስዓር ናይ አዜ ምኑ ወለዐል እግል ለአዝብያ ቀድር። አዜ እንተ በስ ወስክ ወአናመ እግሉ ከረ እግል ኢበሎቱ። ወስክ ብሎ። ከላስ አነ 800,000 እግል እዛባያ ምኖቱ። 800,000 ከላስ ዲበ ጽናሕኒ፣ ጽናሕኒ፣ ጽናሕኒ። ኦ፣ ምእናስ ትል ዶል ካልእ ለዋሻ ብናስ ኮትል። ኦ፣ ዮም ድድሉያም ይለና። ስምዐኒ መለይ፣ ሕና በስ አዜ አተፋቅነ ከሌነ። ነፈር 800,000 ድፋዕ እግል ኢበሎቱ። አይ። ወለ ስዕር እለ እግል እለ መካይን ሰኒ ሰኒ ትብለካ ሌኮ። ነፈር ህሙል ዲብ እንቱ ራክባም ህሌነ። እሊ ስዕር ናይላ ሱቅ ደላ ምን ገብእ፣ ምን እሊ ስዕር ለእምብለ ህሌነ፣ ምኑ ወተሐት እግል ልዛበ ቀድር። በስ ሰራሐ፣ አዜ አነ ነዐጊ በሉት ወእንተ በስ አቡከ ጽባሕ። እንደ ዓድል ሐቱ ዶለቴ፣ ናና ምጻና፣ ምጻና ይበል። ሼክ አሱብ። መርሐባ ትገጽእ ዓድል። ኮይስ፣ መርሐባ። ከላስ አነ ምን ካጥር ሼክ አሱብ 100,000 እንደ ወሰኮ ዲያ፣ 800,000 እግል እዛባያት ምን እለ ወልዓል ላኪን ሳንቲም ይወሰክ ዲያ ናና። ይኸው፣ አነ ከመል አምራም ህሌኩም ዐረብየት ወኪል አነ። ቀሪመ ሀላ። ነተስል ዲቡ፣ ውህቱ ተዘበብ የለ ምን ገብእ፣ አነ ማንዕ አለብዬ። አነ ዘና ጣም ትብል ሌከ ጣሑካ። ያኸ ወደ አቡከ ለትትጋመቱ ወቅቱ ታምም ያላነ። ጽንሐና ዐለይካ ለጽንሐና። ኩሉ ሳም የለና። ዳንታ አነ በስ ግስኮ ባለ ግስኮ። ምትገስ፣ ሪሻይ፣ አዋ ተተስል ኩሉ ሳም የለና። ተተስል ቱን ከም ከላስና ተተስል ዐሬታን ሞት። መለይ። መውዱዕ ወል ምን እዴና ፈግራለ። ነፈር እሉ እሉ ትርአ ሌካ ዲብ ወደ አቡሁ አተሰለ ምን ገብእ፣ ወደ አቡሁ ኩሉ ኩሉ እግል ልትከበት ይኮኒን። አዜ እንተ እለ መንኪነት እለ እት ለህርብ ይአተክሬካሁ ምን ገብእ ወይ ዐሬካ ምን ገብእ መንኪነት ትርከባ ይኮኒን። አዜ እንተ 100,000 እንደ ወሰካ እለ መንኪነት እብ 900,000 ዛባያ። ፈጅር ሐዜካ ምን ገብእ ሚልዮን ወንስ ዘብያከ እለ መንኪነት እለ ረኤከ ማሻአላህ ተባረከላ። አነ እንግዲህ ከላስ በጋ አነ ምን እለ ወልዓል ሳንቲም ይወሰክ ዲያነ። ከላስ እተ 900,000 በስ እተ ሕጣጥ እየ እንተ ዲ። አዜ ዛው ስትለ ካን ጸሓይ ባልዓተን ሃና ነዐርዮ፣ ነዐርዮ። ቀነጽ፣ ቀነጽ። ናስኮት ልሻተፈኒ ዛት አነ። ስምዐኒ ሪሻይ ሆይ። እንተ ረቢ ወህበት እት እዴከ ካሪሀከ ዲብ እንቱ፣ ምን እዴከ ኢተአንፍድ እብለከ ህሌኩ በሪ ምንከ። እዚ እሊ ነፈር አነ ወደአነ ምን ገብእ፣ አነ 100,000 ወስ እግል ኢበሎቱ፣ በስ እግል እጅበሮቱ። እሊ ስዕር እሊ ሄኒ፣ ኩሉ ኩሉ እትሊ ሱግ ወእትሊ ዐረባት ያና ዐረብየት ስዕር ራክበት ህሌት እብ አማን ገፍመከ። ወድ አቡከ ሄኒ ግተአምር፣ እሊ ስዕር እሊ ሙደለ ዲቡ፣ እተያ እንደ ሀላ። አዜ እንተ በስ ከበት እብለከ ህሌኩ፣ በሪ ምንከ። ሰልፍ እንተ ዘለምኩኑ ወሊታት ትብል። ሐቆሃ ላኪን፣ ግሊል ልህረብ ምንእና በስ ከበት። አዜ መጸለ፣ መጸለ፣ መጸለ። خلاص ኬር ልግበል ያ። ሼክ ሱቅ፣ መርሐባ። ሐደግናኩም ምሽ? ላ፣ ላ፣ ላ። ተለፎን ጸባጥኮ። ከውላድ፣ ገድም፣ አዜ አነ በስ ሐተ ሓጀት እግል እሰአለኩም። አነ እት ምግብኩም እንደ ገብአኮ፣ እግል አትፋህመኩም ወእግል አትቀራርበኩም፣ ወለ መውዱዕ እግል ንከልሱ። ሳምሖ እግል። አስማሕና፣ ምሽክለት ኢኮን። ባረከላሁ ፊኩም። በገ እለ ምን ገብእ፣ አነ እግል ሪሻይ መለይ እግል ቀጦቱ። አይዋ። አዜ እለ መንኪነት እንተ 100,000 ወስክ። ወብስዕ 100,000 መብሩከት ትግባእ እግልከ ወሪሻይመ ህይ ምኑ ወኬን ኢትትገፍ። አሃ። ከላስ ገደም በረከት ትግባእ ዲያ። አነ ምግል ኢደ ዝሉም እንደ አነ 100,000 እንደ ወሰኮ በስ እብ ስዕ 100,000 ዝውየ ኣለኮ። ዳሕረውየ ሽፍር ልፍታያ በለየ። ዳሕረውየ፣ ዳሕረውየ። ሽፍር ልፍታያ። ባረከላሁ ፊክ፣ ባረከላሁ ፊክ። ሪሻይ፣ እንታመ ብስምላ በል፣ ብስምላ በል፣ ከበት፣ ከበት። ሃመለ። ወላ ሼክ ሱቅ ዐረብየት፣ በስ እሊ ስዕር እሊ፣ ስዕር ኢኮን፣ ብል ስዕር ልትፋንተው ዐረብየት ኢኮን። ላኪን እግላ ጊያኩም ይተዓደ፣ ጋብር ህሌኮ። ባረከላሁ ፊኩም። ከላስ፣ እላ ተለ ከላሰት ለአለም በለነ። ማሻአላህ ወተባረከላህ። ኩል ምንኩም ክም አነ ካስብ ቱ። 100 ምን 100 ምትአክድ አነ። ክል ምንኩም በስ ካስባን ፋግር ቱ ምን እለ ዝበለ። አዜ እለ ሐወ ገበት እተ መፋረማትና ግን እተ ውላድ። ክል ምንኩም ተለ 18,000 ለናይላ ናየ፣ ያኒ ናይለ ደላለት እግል ተህቡኒ ታቱ። ሚ? 18,000 ይበዝሓት ሼክ ሱቅ። ግዜካት ለኛ ለካ ሰሌት ጋር ካለ። ያ ጀማዐት አልኬር ብትገብእ ለኩም ያ። ሪሻይ፣ እግል እስዴካት ምን እብለከ ብዙሕ ሳዲካ ሌኮ። ሐር የንን ነፈር ልጭ አቀጠ እግልከ ሌኮ ምን ግኖሱ ሰደይት ትማሚ። አዘ ስምዐኒ፣ ሐር እለ ምን ክልኢትኩም ለፈግር 2 ምን 100ታ። ምን ኦሮ ኢኮኒኒ። ለሰደይትከ ሄኒ፣ ለወድ አቡከ ክምሰል መጽአከ ኮሮላ ክምሰል ዛቤና እግሉ፣ ለዶል ሰዴከ፣ በስ ኮሮላ እንደ ትዛበ እግሉ። በዝሐ፣ በዝሐ ሼክ ሱቅ። ላ፣ ላ፣ ሪሻይ፣ ሪሻይ፣ 18,000? ሪሻይ፣ ሪሻይ በስ ረቢ ሃይብካን። አዘ ምወዱ የመለከ። ኩል ምንኩምታ፣ እንካ ለወረገት ጽባጥ፣ ወዓድል፣ እንካን ለወረገት ጽባጥ፣ ሪሻይ፣ እላ ናይ መዛቢያ አይተ። መለ ሼክ ሱቅ። ዮም አነ መውዱዕ እግሉ ከሌኮ። ላ ወድ እቡይ ላይም ዐረብየት አዝቤና ምኑ። እመጽእ ሌኮ ዕርፍ ቤላ። ማሻአላህ። እዛ ዐረብየቲት ንኢሽ ዛቦ እየ ልብል ሰበት ሀላ። ዐረብየት ንኢሽ ኮሮላ ብከም ንረክብ ዐሌከ? ወለ ሰናይ መለያ ሰናይ ብሰላሙ በስ ልምጻእ በል በስ። ላኪን እሊ ልትብል ህሌከ ዐረበት ኮሮላ ወገሌ። በስ አዘ ላቱ ወቅት ይገብአን ዐረበት ሰመ፣ ሰመ፣ ሰመ ባጽሕ ለበ ቃላ ኖሱ ብለከ ኢልትሀደግ ኪን በል። ዐረባት ረኪስ ሰርትበኒ ዐልከ? እሊ በዲር ቱ ረኪስ እንደ ሀለ ለዶል ለሀግ ትዛባዕ ለሀግ ጋዘ ላኪን ብለከ ሌኮ። ዐረባት ኩሉ፣ ኩሉ ሰማ ለየት አባጻለ። ሐር አነ ክል እሊ ረኪስ ሀለ ይቤለካኒ። አይ፣ ምን ትብል ሌከ? አውል ሀለኩስ በዲር እንተ ሰብ ዴኮ ማለት። ስምዐኒ። ወሐር የኒ እለ ዐረብየት ነዝቤካ ምን ገብእ እብ ርቡዕ ናይለ ዐውላ ዐረብየት ንኢሽ ትዛበት በኒ ዐልከ? አያም ለህይቱ፣ አዘ እሊ አያም እለ ሄነ ቃለ ብለከ ሌኮ። ወቤለካመ ምን ገብእ ግተአምር፣ ዐረበት ናይ ናፍተ ገብአት ምን ገብእ፣ ምጋረን ገድም እብ ገለ ግትርከብ ቀድር። አመ በንዚን ላኪን በስ ዐውለ ሃይሎክስ ሪያል እንዴ ተአነቅስ ምኑ ሀለ ምስልከ ምን ገብእ፣ ንዛበ እግሉ ተወን ሕዜት አብሽር። አይ። ማን እንተ ምገብእ ሌከ? እብ ርቡዕ ናይ ዐውል ናይለ ዐረብየት ትዛብያ ቤልክን ወብህሌ እንተ ብህሌ ብህልከ አነ እንተ ብለኒ። ምጋብ እንተ ስብሓን እንተ ኩሉ ኩሉ ቆል አብካን ግታመ። ና፣ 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 ሪሻይ፣ ሪሻይ። ወደ አቡከ በስተ ፎንታነ ምኑ እጅር እግሉ መለይ ኬን እንደ ጌስካ መጣር ከበቶ እንዲ። በኦሮሮ ጣለ ቤለው ዮመተ ጀማዐት አልኬር። ሼክ ሱቅ። أهلا وسهلا. كيف الحال؟ عادل، أخبارك؟ أهلا وسهلا. تمام؟ كيف الحال؟ إن شاء الله خير. أرحب، كيف أخبارك؟ كيف الحال؟ أهلا. أخبار ዐረብየት ሐማትካ إن شاء الله። ዐረብየት ሰኔት ላ፣ ላ፣ ረበህ ቤካተ። በክትከ በስ ገበድ ይኮን አለ ዐረበት ላ። ማሻአላህ ወተባረክ። ኮረከብካ ዐለይከ። ወላሂ ዐረብየት መለይ፣ ዐረብየት ግርምተ። ወሐተ ጋብአት ይኮን። አዜ ኖስ እሊ እንዴ ይገብእ፣ ዐለይከ ለለ ኮሮላ ለዲበ ቤት ምሽምሽ ዲብ የለት። ዐለይከ ለካርጀ ምየ፣ እዝብየ ምየ ዐለይከ ለ። አነ ጠዋሊ ኖሱ በስ ክልአገ ዲብየ በስ ቴና ዐለይከ ለለ እዝብየ እየ። ለለ ኮሮላ ዲ። አይ ላ፣ ዐረባት ምትብለ ሌከ ኖሱ ብለከ ኖ፣ ይትህደግ በማይ ጋበ ለበረካሰ። ኩሉ ኩሉ ይናፍቅ ነው ዝብል ዝበል ዐረባት ይልሰመ ኖሱ። መለይ ቃላ አለ ትብለኒ አልከ ሚ ዶር ረክሳ? ላላ፣ አነ ክምሰለ ይቤለከ ዐረባት ቃላ ህለ እብለከ ይዐልኮ። ወሐር ሄኒ ለዘመን ለከመትኩም ወለሚ በድሪ ለእምቤለኩም ተ ዘይትትጎሙ ግናኒ። መለይ ምናስ እንተ እንተ ቆል አለብከ ክም አራዊተ ዶልከ ዐስር ሕብር ተአቀብል። ሚ በህለትካ ቱ መለይ? ዐሌከ አለ ሼኮ ሱግ። አዘ ኖሱ እሊ ኩል እሊ ንእዘም ምኑ። እሊ ሪሻይ ሰለስ ሸህር አትዐቤኒ እግልዬ አነ ከለል እንደ ለእብለኒ። ዐሌከ አለ እለ መኪነት ምልክየት እብ ስሜቼ እግል ኢዳእዬ ስዴኒ ሼኮ ሱግ። እሊ እግል ኢከስስ ኢኮኒን ዐድል። እንተ ወህቱ አትገሴኮኩም ወአትፋሀምኮኩም ወብረዳ ወርድዋን ዛቤኩም ወእዝቤኩም። ሰማዕኒ ሌኮ ኦሮተ ከማለ ሰማዕከ ሌኮ ያኺ። ኦሮ ከማለ ነስአከ ፈናተ እብለከ ሌኮ። አናመ ሄ ሽቅልዬ ሸቄኮ አዝቤኮ። አዘ ናይ አሳለጦ ተሐዞ ህሌኩም ምን ገብእ ምን ሐዲስ ማል ዳፍዑ ለሰረረተ እሊ እግልዬ ከስስ ኢኮኒን። አዘ ኖሱ አነ ናይ አሳለጦት ኦሮ መውዱዕ ሀለ እግልዬ ዲቡ እግል ኢጊሱ እግል መለ ምናስ እንተ ነዓ እንተ እሽኬካተ ነዓ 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 ለከላ ነዓ። የው ምናስ ትልቅ ወላሂ ሀደ አላሁ ሰመድ። የው ለናስ ናስ ነዲፍ ኢኮ። ላኢላሃ ኢለላህ። የው ሚዳነ የው። አይ ውላድ። አቤት። ተነቢ ንሰሌ። መሰለን ሐቢብ አልፍ መረ። ሕነ እለ ቀድየትኩም ምን በረ በረ ሳምዓመ ህሌነ። ላኪን ምነ አፉኩም እግል ንስምዐ ሰበት ሐዜነ፣ እባቱ ለክና እብ ሕበር ጉስያም ህሌነ። አዘ እንቱም ለአትማጽአተኩም ሚቱ፣ ሚተ መሻክልኩም? እትለ ሐተ ዶል አማህዳር። አወል አነ ወእሊ ሪሻይ መኪነት ወድ አቡሁ እግል አዝበ ዲብዬ እብ ገበይ እሊ ሼክ እሱግ ራከብነ። ጀሚል። ወለ መኪነት ሄኒ ዛቤክወ አነ። ምልክየት እብ ስሜቼ ሐቆ እቤሉ ሐለሌኒ ወጀረሴኒ ወመሰምስ አትዐቤኒ። ወአነ እግል እሽኬመ አመ ዐልኮ ላኪን ገድም ቀደሙመ ሐውየቶም ኢኮን። እሉ አተረቦም ወእሉ እብጸሕቦም እቤ ወዮም ምን እገይስ በስ እለ ባጽሕ ህሌኮ። አቢ ሐዳር፣ አወል ለመኪነት ምን በዲረ ገበያ ጥዊት ዐለት። አነ ላኪን አምረ ዐልኮ። ለነፈር ልበ ስሜቱ ህሌት፣ ህቱቱ ለዲብ ወድ አቡዬ አዝበያ መስል ዐልኮ አነ። ከአነ ወዓድል ክምሰል ዘባቤነ፣ ምነ ስሜት ናይለ በዐላ ስሜት ናይ ወድ አቡዬ እግል ዐድያ፣ ወሐሬመ ዲብ ስሜት ናይ ዓድል እግል ሓልፋ እለ አምር ዐልኮ አነ። ወአዘ ለምሽክለት ሚ ተ ሚ ገብአት ከጸንሐት? አዘ ምሽክለት ዐቤት። ለነፈር እብ ስሜቱ ህሌት፣ አነ ዲብ ወድ አቡከ የአዝቤኩሃኒ፣ ነፈር ለዲበ አዝቤኩሃ እቱ ዐድያ ቤላ። ወለነፈር ለዲበ አዝበያ ህዬ ኖሱ እት ምድር ይሀላ። እለ ምን ገብእ፣ እግል እለ ዓድል እንቱም ለግሩሹ እለ ሰሉሙ ወእነ ላ የሕብ ልምሕስኒን። ኢፋልኩም አማታት። እዘ ሕነ ግሩሽ አካን ምነ እምበልሰ እተ ይህሌት፣ ሐተ ከካነ ጸብጠት። ምን በሊስ ግሩሽ ወኬን ሐል ውደው እግልነ። ላ፣ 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 አቢ ሐዳር፣ ምን ብልሰት ግሩሽ ወኬን ብኩም ምን ገብእ ሕከመ ዲኢኮን፣ ብልሰት ግሩሽ ላቱ ኩሎ ሲ ተስምዑና ተኬን ቦላ። በስ። አይወ። ይገብእ፣ ያው፣ ስምዖን፣ ምን ትብለለ? እለ መንኪነት ምን አሳሳቱ ለኸራብ ዐላታ አውራጋ ወእሊታት ትብለለ ከማን። አይወ። እለ ገአት ምን ገብእ፣ እሊ ነፈር ሰላዲሁ ብለሶ ዲቡ በስ። ህታቱ ለሐል ናይ አካን አካን ኢትጊሶ ብናል። ሰላዲሁ ብለስ ዲቡ። አይወ፣ ሰላዲሁ ብለሶ ዲቡ። ጠይብ፣ እንታ ትብለስ። ለ18,000 ለነሳከ ናይ ደላለት ትለክረ። 18,000 አነ ከፎ እበልሰ። አነ ሽቅልየ ሸቄኮ ወተመና ሽቅልየ ተሎ ልጻብጠ ሌኮ 18,000 ነስአኮ ወከለስኮ። እንቱም ሽቅልኩም የእስፌኩም ወሽቅልኩም ሰበት የአትመምኩም ለቀለጥ ዲብኩም ጸንሐ ጠዋለ ሰላዲኩም በልሶ ዲቡ ነፈረ። ብለውሰት ሰላዲሁ። ክእለ ገብአት ምን ገብእ፣ እንቱም አዘ እግል እለ ዓድል ለግሩሹ እለ ብለሶቱ ወእነ ላህ የሕብ ልምሕስኒን። አማሕዳር፣ ሐሰት ወአማን ምስል ኢጋይሳኒ። ሐቂቀት። እሊ ኩሉ ምን እሊ ሼክ ሱግ ለዒር ወለትፈረር አለ። እትለ አካን ወድ አቡሁ ኖሱ ኡቱያቱ ወመኪነት ነዲፈተ ወሰኔተ እንደ ቤለን እትሊ መሻክል ለኡቱይን ህቱቱ። ወሊ ሌጠ እንደ ገብአ ስክ ለኮሮላዬ ማእና አዝቤክዋ፣ በዐውል ኢነፍዕ እቡ አዝቤክዋ። እዘ አነ ኩሉ ርእሱ ብልሰት ማል በስ ሄነ አነ ይትነፈዕኒን እዘ። በስ ሄነ አነ ብልሰት ወኖሱ ለምልክየቸ ሊደየ አወል ኖሱ። አወል ለምልክየቸመ ዋድየ እያለ ለምልክየቸ ሊደየ አነ። ወግያየት ትለ ትባጥር ወደሐንኩም ወሰላመትኩም። ደሐን ለቡክ። ያ ራጅል፣ አነ መንኪነት ያኸ ታሪኸ መአምርቱ እሊ ሪሻይት ለቤሌኒ ተ መንኪነት ክናተ ክናተ። እዘ አነ ለሐበት የአምርቱን አነ። ክዝብ አነ ይቤሉተ። እሊ ሕሰይ ኩሉ ኖሱ ተአልፍ ዐለ። ኖሱ መወሰከ ድያ ምስለካ አማሕዳር። እሊ ዐረበት ትዘበል ናይ ወድ አቡሁ፣ ወድ አቡሁ ሰበት ሕሙም ሀላ፣ እግል ዕላጅ ለዘቤ ሀላ እንደ ቤላ፣ እበ አፈሙ ይግል ዓድል። ስምዐኒ፣ እበ ለእቤለውተ ገበይ፣ እንተ ሚ ቤልከኒ፣ እለ ዐረብየቼ በስኮፈ ትዘበ እግልዬ፣ ሸናሽና ወሰርግየ እግልዬ ቤልከኒ። አነ ወወድ አቡከ ሓምም እግላ፣ ወብዕድ ሓምም እግላ። አነ ለመንኪነት ለትትገበእ ወዴኮ ወአዝቤክዋ። እንተ ሰላዲከ ነስአከ ወህቱ መንኪነቱ ነስአ። ዲብ ሼከ ሱግ ዐላልገ ኢትሕዘውኒ። አይዋ። አነ ስማዕ፣ ስማዕ፣ ለዐረብየት አነ ሱግ ለአዝብያ በርናምጅ ዐለ ኩሉ፣ ኩሉ። ለአዝብየት ናይ ኖስ እንተ ካሬክ እንዲ ግጥቃሞም እንዲ ብቃሞ ዋይ። በስ፣ በስ፣ አዜ እምበል። አይዋ። በስ፣ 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 አዜ ውላድ። አነ ያዕኒ ለህግያኩም ሳምዐ ህሌኩ። እለ ቀድየትኩም ሽውየ ያዕኒ እብ ዐድ እግል ንግንሐ እንደ እምቤ እግል ንጀርብ ወእግል ነትዓሬኩም ነሐስብ ዐልነ። አዘ እበ እርኤ ህሌኮ ላኪን እለ ቀድየትኩም፣ ያዕኒ ገበይ ዕረ ናይ ዐድ እርኤ እተ ይህሌኮ ኩሉ ረእሱ። እብለ ቀድየትኩም እለ መሕከመት ጊሶ ወፍርድኩም ህዬ ምን ሕኩመት ስምዑ። ኢፋልኩም አማሕዳር፣ እት ሕክም ኢትሓልፉነ፣ እብ ገበይ ናይኩም ጠሪቀትኩም ረአወ እግልነ። ለህግየ ለሳብተት እለ ለአማሕዳር ልብል ለህላተ። አነ በስ ቴኒ እምበል ሕኩመት ተአማቅርሐኒ ወነፈዐኒ ወረፈዐኒ ለቡኒ። በስ ሕኩመቼ እገይስ አነ። በስ። ወህግያየት ለትባጥ። በስ፣ በስ፣ ለህግየ ክልስት፣ ለህግየ ክልስት ህሌት፣ ህግየ ክልስት ህሌት። ያ ጀማዐት አልኬር፣ እሎም አወል በስ ከላስ ያዕኒ ተሀየፈው። ተሀየፈው ወሕክሞም እት እዴ ሕኩመት ሀለ። ሕነ ለብዕዳም ላኪን ምን እሎም እንደ ደረስነ እብ ገበይ ቃኑንየት እበ ንትመረሕ። ወእሎም ደላላ ልትአዳም መሻክል ትወዱ ለህሌኩም ወደራይብ ናይ ሕኩመት እንደ ኢትዳፍዑ ማላት ጃቅፎ ለህሌኩም ረቢ ወቃኑን ፍርሆ እምለኩም። ይእንፈርህ ትበው ምን ገብእ ህዬ፣ እደ ሕኩመት ረያም ከምሰልተ ኢትትረስዑ። እለ ወድሐንኩም፣ መዓ ሰላመ። ወእንቱመ ያዕኒ ገበይኩም ጭረሙ። አምርኩም ታምም ሀለ።